ทีนี้เราจอกสุดเลยสักลองจำเนี่ยลีลาเจียจอกสุดอะก็ตัวกูเรียนสักมาตูตะคูเทียตีโลไม่ยาได้สักลองบ่ตัวอันนี้ได้น้องเนี่ยด้วยอะไรน้องเนี่ยด้วยพี่เรามาพี่ส่งเนี่ยที่ไปตะคูพิจารณาได้เออตอนนี้อ่ะพี่จะมาส่วนน้องเนี่ยน้องโอ adjective พี่อ่านลบไปเลยอะไรน้องโอ adverb พี่ตัวอ่านลบไปเลยอะไรทีสักลองบ่แล้วปกติต้องอ่านพี่ดอกเนี่ยอ่านพี่ noun plus talking เนี่ยตรงเนี่ยถ้าเรา adjective ปงสันปอนะพี่ดอก noun plus talker ตัวเรา adverb ปงสันเนี่ยตรงนั้นบอก adjective เนี่ย adverb เนี่ยพี่เอามาส่วนจะมาลุตีในนั้นก็มีนะ adjective noun มา noun ไล่เตะถ้าก็อังกฤษอ่ะเต็งน้องอ่ะเต็งอะไรเต็งแค่อะไรปอนะพี่ดอก adverb noun มาส่วน verb ไล่เตะไอ้รู้ไหมจะมาลุตีท้าย noun ตรงชื่อมาส่วนไอ้ noun noun มา talk ก็ไล่เชียงอ่ะพี่ talking ปงสันเนี่ยตรงมาส่วนไอ้ noun อ่ะ adjective ဖြစ်သွားတယ်သူ noun မှာ noun ဆက်လိုက်တယ်နောက်ပြီးတော့ noun တစ်လုံးမှာ jokuru ဆိုတဲ့စကားလုံးကိုကတ်လိုက်မယ်ဆိုရင်ဒီဟာက adverb ဖြစ်သွားမယ် adverb ဖြစ်တဲ့အတွက်သူ noun မှာ verb လိုက်မယ်အဲ့လိုမျိုးလေးအကြံပြင်းနားလည်လို့ရတယ်ပြီးတော့မြန်မာလိုအဓိပ္ပာယ်အားဖြင့်အကြတော့သူကnoun talking ဖြစ်တော့ adjective လို့ဆိုတဲ့အခါမှာကျမတို့ကတော့နဲ့ဘာသာပြန်ရမှာပေါ့စကားပြောပုံစံမျိုးနဲ့ဆိုတဲ့ပေါ့နော်စာသင်နဲ့ပြောမယ်ဆိုတော့တော့ပေါ့နောက်ပြီးတော့ adverb ဆိုရင်လည်းအမှန်တော့ adverb ကအခုကျမဒီမှာတော့နဲ့လည်းရေးပြထားတယ်နောက်အောက်မှာ adverb အနေနဲ့သုံးမယ်ဆိုရင်ဖြင့်လို့ရေးပြထားရမယ်ဒါကိုလေ့လံဒါအထက်ကြီးအကုန်လုံးကိုတော့နဲ့ပြန်ရမယ်အကုန်လုံးအဖြင့်နဲ့ပြန်ရမယ်လို့တော့မှတ်လို့မရဘူးအဲ့လိုမျိုးသွားပြန်မယ်ဆိုရင်အဓိပ္ပာယ်တွေကအများကြီးဟိုလွဲမှားသွားနိုင်တယ်ဒါကကျမကဟိုဘယ်လိုခေါ်မလဲတလုံးဒီလိုမျိုးပဲမြန်မာလိုအကျမ်းအဖြစ်တလုံးနဲ့ဖော်ပြထားတာပေါ့ဘာသာပြန်ကြည့်လိုက်ရင်သိရတယ် joke ဆိုတာကဘယ်တော့မှတသမတ်ထဲဘာသာပြန်လို့မရတဲ့စကားလုံးဖြစ်တယ်ဆိုတာဟုတ်ကျမတို့ဥပမာနဲ့ကြည့်ကြအောင်ဥပမာမှာဆိုရင်အခုဘူဆောင် talking စာရမဲသူကျင်ဆိုပြီးတော့ရှိရဆိုရင်အာဘူဆောင်ကတော့သိတယ်သိကြမှာပါဘူဆောင်ဆိုတာကတော့ဟိုညင်းဆိုတာလဲရတယ်လက်မခံတာလဲရတယ်အဆိုးမြင်တာလဲရတယ်ဟိုဘယ်လိုပဲဖြစ်ဖြစ် negative sense အဲ့လိုမျိုးပုံစံမျိုးပေါ့နော်အဲ့တော့ဘူတောင်းချောကင်းစာတမ်းဆိုတာကဒီမှာကတော့အစိုးမြင်တတ်သောသူဆိုတဲ့အဓိပ္ပာယ်ဖြစ်တယ်အစိုးမြင်တတ်သောသူလို့ပြောတဲ့အခါမှာဒီချောကင်းအဓိပ္ပာယ်ကဘာလဲလို့ကျွန်မအစ်တစ်ခုထဲမေးမယ်ဆိုတော့ဒါဖြေပြီးလို့မရအောင်ထပ်ခါထပ်ခါကျွန်မပြောခဲ့သလိုပဲ joke ဆိုတာကသူတူးတဲ့နဲ့လည်းမရက်တည်နိုင်ဘူးပုံသေးကားချက်ကြီးနဲ့သူ့ရဲ့အဓိပ္ပာယ်ကဒါဖြစ်ပါတယ်ဒီလိုမျိုး one by one more ဒီဒါကတော့ဒါဖြစ်ပါတယ်အဲ့လိုပြောပြလို့ရတဲ့စကားလုံးမဟုတ်တော့ဝါကြပေါ်မူတည်ပြီးတော့ပြီးတော့ dog ရဲ့ရှေ့မှာရှိတဲ့နောင်ပေါ်မူတည်ပြီးတော့အဆင်ပြေလို့ကျမတို့ကဘာသာပြန်သွားရတယ်ဒါကိုနည်းနည်းလေးကိုကလက်ခံထားနိုင်နေဆိုရင်ဟိုတချို့ကတော့ရှိတယ်မလားဒီလိုမျိုးအတိအကျအောင်မှတ်ချင်လားဒါမျိုးရှင်းအောင်ပြောပြဆိုအဲ့လိုပြောပြလို့မရတာတွေကကျမတို့ level ညင်လာရင်ပေါ့နော်ဂူဂူဟိုဂျွန်းဂူဂူဟိုရောက်လာပြီဆိုမလွယ်တော့ဘူးအဲ့ဒါတွေကအဲ့တော့ထားပါတော့အဲ့တော့ဘူတုံးဂျော့ကင်းစာရမဲသူချင်းဆိုတဲ့အဓိပ္ပာယ်ကအစိုးမြင်တတ်သောသူဤထူးခြားချက်အစိုးမြင်တတ်သောသူဆိုတာကိုပြောချင်တဲ့အခါမှာကျမတို့ဘူတုံးဂျော့ကင်းလို့သုံးတာပေါ့ဘူတုံးနှလုံးနဲ့ပဲသုံးမယ်ဆိုရင်ဒါကအစိုးမြင်ချင်းဖြစ်သွားမှာပေါ့အစိုးမြင်ချင်းညင်းဆိုချင်းလက်မခံချင်းအပြုတ်သဘောမဟုတ်ချင်းစသည်အဓိပ္ပာယ်ဖြစ်သွားမှာပေါ့နော်အောက်ကဘူတုံးဂျော့ကရိုးရဲ့ပုံစံနဲ့ကြည့်မယ်ဆိုရင်부정적으로생각하는것이다그래서ဒီမှာကျတော့အောက်ကကျဘယ်လိုဆက်ပြီးဘာသာပြန်မယ်အစိုးဘက်ကတွေးတော်ချင်းတွေးတော်တာပဲဖြစ်တယ်ပေါ့တွေးတော်တဲ့အရာဖြစ်တယ်စာလိုမျိုးပြောရမယ်ဆိုရင်အဲ့တော့부정적으로생각하는것이다ကကျတော့အစိုးဘက်ကတွေးသည်ကျမတို့ရှေ့ကစင်္ဂခါအထိပဲဘာသာပြန်ကြည့်ရအစိုးဘက်ကတွေးသည်ဒီမှာဆိုရင်လည်းဂျော့ကင်နောက်မှာဥရိုလိုက်လာတယ်ကျမတို့အဲ့ဥတို့ရဲ့အနောက်မှာ verb ရှိတယ်စင်္ဂခါတာဆိုတဲ့ verb ရှိတယ်အဲ့တော့ဘူချောင်းဆိုတဲ့ noun ရှိတယ်အလယ်မှာ talk ရှိတယ်ပြီးတော့သူ့ဥတို့နဲ့တွဲပြီးတော့မှအနောက်မှာ verb ရှိတယ်စင်္ဂခါတာဆိုတဲ့စကားလုံးနဲ့တွဲသုံးတဲ့အခါမှာ talk ကိုဘယ်လိုဘာသာပြန်လဲလို့ကျမတို့မေးရင်တော့ဖြေစရာတော့မရှိဘူးဒီတိုင်းပဲဝါကျောက်ကြည့်ပြီးတော့အဆင်ပြေသလိုပြီးတော့သူ့ရဲ့အရှိမရှိတဲ့စကားလုံးပေါ်မူတည်ပြီးတော့ဘာသာပြန်လိုက်တာပဲအပေါ်ပိုင်းမှာဆိုရင်အပေါ်ဝါကျောက်မှာဆိုရင်အစိုးမြင်တတ်သောသူအဲ့လိုဘာသာပြန်ပေမဲ့ဒုတိယအောက်ဘက်မှာကအစိုးဘက်ကတွေးသည်အစိုးဘက်ကဖြစ်သွားပြန်ရောအဲ့လိုမျိုးအလင်းသိမ့်သလိုပေါ့နော်အဆင်ပြေသလိုဘာသာပြန်ရတာက
저게 투자자 별로 좀 얼마 달라는 레벨 말해. 나 우만 그지? 구체적인 정보, 구체적인 정보 수라가 디제 이첼레. 아 그나 좀 앞별에 오 적수라 또 없이 대반야 로 얼음 열리는다 대 맘마실로. 그래서 디마 저기네 베사 떠나래. 다음에 또 얼음 한번 봐라. 호텔만. 디제 이첼레 로에 좀 아바다 변라래. 수로가 두시마시래 사글로만 무티비로 신비앙비앙 나와라베. 바다 사가 수라가 떠타래 짜래 수라로 무시우리 나가냐 바다 사가 넣고 수라 호텔만. 구체적인 정보 디제 이첼레 들로 왜 바다 변라다. 에이 데마 저게 대비야 바래 수라로 무시로. 저거 별로 도움래 수라베 고아 나래 타행고. 다바가 그것도 이 유세구 띠고 별로라 번어. 비록 구체적으로 설명해 줄래요? 알림을 뼈면서에 구체적으로 말해. 누가 아 의론의 동치 앞에 나와 법라야 매서라고 나래 다음에 소인 디 다오 미마로 별로 커들래. 또 쿠쿠로 커야만 피면 소래 쇠묘로 다세지. 구체적으로 소인래 아마래 디세이베. 에러 저기네 동네 저그로네 동네 보마래 디세이베 아마래 디세이베. 과도하다가 로 바다 변하래 카마로 밤마마 디디 왔자마 소인 밤마마 과하고는 나우마 발라이라들래 나올라이라들라 밥라이라들라 아라베 과. 우빠마 nga chang lo so nene lo myam la aku tatiya chang chi chi ao meryok jokin nara e yo soe song mu shi de naingan phit de attraction shi de naingan bo no a soe song mu shi de naingan phit de lo pyo de ma a di ma ja lo taw ne ba da pyan lo ya de bo soe song mu shi taw naingan so de de be ne taw lo ya de thon jo ma pyo khe de lo be a in jokin so de paung san ne taw ne twa chang lo naw ma naw shi de 나라 나이간 소라로 나오모노. 나오피로 매력적으로 보여요. 매력적으로 보여요. 소레니아 마자로 고로레시마 나라네 둘이야. 고레 피신 피마 마오뉴마 띠아 보노. 타와로 뽕마 피신 좀알레 디로와 자묘 베 가오노 뽀레. 맹글리 띠아 고 블루 뽕산 묘네 에 블루 봉산 묘리 니라가 꾸세 테마 쇠사 모시 레 루틴 레. 오 아자니 체네야 로 뼈아 메서 너 스빈 니 올로 따 차라이 데 카. 다모이 디 스빈 어 나고 포콘 나고 뽀 라이 데 카. 다모이 나 데레 오아디 내려 자리 데 오서 빈냐 라이 데 카. 알로 맹리 디 예. 알로 뼈 무아 여 자리 데 초. 어여 자리 에더 미냐 예. 세 테마 블루 필레. 쇠사 모시 레 루. 드루 텐 야레 미냐 레. 보여요 소라가 고 튀나 미나 미시게 말로 미안해 룰에 비어들어 고 예사이 튀어 말해 떠오네 소로 설사 무시래 룰 미안해 디 두리야 와자마 소인 떠래 마호우 피엔래 마호우 하다말라 쯔마 예 별로 쯔마 아니네 바다 변하러 설사 무시래 룰 미안해 에로 뉴베 이하라 에이로 디가 쯔마 변신하러 에라와베 저가 tu ye ko bai dai bai ma shi u she ya naw paw mu ti de pi lo tu di tu ne jogging ne jogro so de na paung san na myo ne taw lo ya de jogging ne taw yin naw ma naw lai mae jogro ne taw yin naw ma fa lai mae a law le bai a ne chou pi lo ti tha mae so yin ma so ba na u ma de ya jama ka le nga ka nan chai de so lo naw na khu law lo that pyo pya lai mae naw nan ne lo shin ni bi la jama lo ta shin le upload lo ya lo lo ma lo na 디드쿠가 대표적인 제품. 대표적인 제품 수라가 고사뷰래 공비씨 번호. 비씨 소래 니야마 토 공비씨로 표현하나 봐. 고사뷰래 비씨. 니야마 저러 사단은 표현해서 고사뷰 더 비씨 봐. 고사뷰 더 비씨 소라 쿠나 아줌마 표현해 더 내려 까이니 봐래. 두리야 드쿠가 자러 대표적으로 뭐가 있을까요? 고사뷰 앞에 바심래. 디마 저그로의 나마 뭐가가 나온으로 솔로로미야 발레스라 저그로의 나가 되게 두 표시나가 있다 있을까요 바심래 바심래 소리에서 가네 저그로네야 체인이라 이 자레마 저 미닝 들어온가 원라라 배시라 뭐가 소리에서 그런가 그리고 자 잡자 원나 보노 대표적으로 있다 소리에 대비 뜻사태야 두 뒤가 써야매 대표적으로의 나가 라야매서 가가 있다고 표라 뭐가 자러 정말 우리 다음에 사가롱 나롱에 자르면 하나 원해 사가롱에 번호 두 앞에 두 시야 사가 시야 안에 양이 사사무시라 뭐 하고 다 봐라
아디가가 으로네 동나래 가마지마로 쿠나 벼들로 알파 피드와래 바코 투뷰래 디니야마로 지마로와 고사뷰 아피엔로 바다 변라이데 에러 시야사글로마 무디비로 바다 변하라 알라이 타이포 나 나우송 뜨쿠가 나우송 뜨쿠 피드라자마로 디사글로운 유이타라이데 결론적인 부분 결론적인 부분가 결론적인 부분을 표현해 결론수라가로 니가 온척다 번호 니가 온척다 성다다 다음에 디가 메인 몰라 디가 솔로 전에 장이야 메인 포인트로 대변 면에 디니야 마바다 변로 야래 그래서 결론적인 부분 디가 장이야가 디가 세이 바인 장이야가 비록 결론적으로 말하자면 디마자로 첫 앞에 뼈아메 소인 첫 앞에 뼈아메 소인으로 바다 변라이 때 아마 오 아핀 서로 구나래 아핀 두고 시에 너 저마로 고사뷰 아핀 디마래 아첩 아핀 사드핀 미마 사가 로마 미마 사가 아마 나온고 투표래 카바고 투표래 카 에리 시야 사가 로마 봉산 묘성네 오 투표 나이네 솔로라가 떠네 레 뼈루야래 대네 레 뼈루야래 떠디 떠리 대리 마바베네 레 뼈라리 레 냐이 시래 비로 구나로베 에버 r 마 t 래 a 안에 e 라 시래 아 o 에 n 라 시래 에 o 로 a 디니 a 마 e 로 o r 제 s 마 i 래디 u 모 n 장 아구 마 e 로 아, 핀 e 래 빨아 래 d 다 n 나 a 로 묘베 아 e 세 아, 디 세, 나 a 놈먹 보나 에버 보아 e 세 소, 비로 베 o 라이 다래 시래 에 d 아디가 뼈 o 나 e 로 디 다이 야니 미니 사 n 롱 o 롱 오다 아이 봉디 가 a 만 a 보 예. 그래 두예 유 e 아 d 가가 미 a 로 o 고 o 마 o 고 코리안 로 o 마 피래 라 a 물로 두예 디 코리안 로 블루 똥 래. 아 a 리 o 네 e 리 더디 다 비지 메 o 인 p 피 o 네 사가 뼈 o 인 마, 래 고, 아 a 바 o 자 자, 네 아따 나이 송 니스 아 뼈 나이 메 로, 틴 마, 래 오케이 지스 틴 마, 해